Assalamu alaikum warahmatulláhi wabarakátuhu. Ziyán niki 1962 lóti musolman ziín asé Bormát mazé, ziyán ebadot goríbolla honókkan rosmi bafe, honókkan laisens goijjá mosóit, laiseni mosóit toiyar noó de yían, yían bidiyór sáñte Bormár sorkaror torfótti Bormár midiyaye duniyaire zanaiyé, añárar tátanare ugathá zibá asé, ibáye yó zanai diyé. Yíanolla onora kiyal gorí só. Assalamu alaikum warahmatullah. ရှိခဲ့ပြီး လွတ်လပ်စွာ ကိုးကွယ်ခွင့်တွေ ရရှိခဲ့ပါတယ်။ 1962 ခုနှစ် ဦးနေဝင်း အာဏာသိမ်းပြီးနောက်ပိုင်းမှာ အစ္စလာမ်ဘာသာဝင်တွေ ဝတ်ပြုဆုတောင်းရာ ဗလီဆောက်လုပ်ခွင့်တွေ မရခဲ့သလို အစ္စလာမ်ဘာသာကို နိုင်ငံရေးအသုံးချစရာတစ်ခုအဖြစ် ခေတ်အဆက်ဆက် အစိုးရတွေက ဖန်တီးခဲ့တယ်လို့ အစ္စလာမ်ဘာသာရေးခေါင်းဆောင် ဦးအေးလွင်က ပြောပါတယ်။ မင်းတို့ဘာကောင်လဲ။ မင်းတို့ဘာလူမျိုးလဲ။ နိုင်ငံရေးအလို့ငှာ ဘာသာရေးကို အသုံးချလိုက်တဲ့အခါမှာ တစုံတရာသော အစုအဝေးတစ်ခုကို တို့ရဲ့ ဗုဒ္ဓဘာသာ အမျိုးသားရေးရဲ့ အန္တရာယ်ဆိုပြီး မီးမောင်းထိုးပြလိုက်တယ်။ မီးမောင်းထိုးပြပြီး အဲ့ဒီအန္တရာယ်ကို တို့မှ ကာကွယ်လို့ရမယ်။ အဲ့တော့ မင်းတို့က တို့နောက်မှာ နေမှသာလျှင် ဒီဘာသာသာသနာကို ဖျက်ဆီးမဲ့သူတွေရဲ့ ရန်က တို့ကာကွယ်ပေးနိုင်မယ်ဆိုတဲ့ အဲ့ဒီလို အင်မတန်ကို သေးသိမ်ညံ့ဖျင်းတဲ့ အတွေးအခေါ်နဲ့ နော်၊ ရိုးသားတဲ့ ပြည်သူတွေကြားထဲမှာ သွေးခွဲသတ်ရှုတယ်၊ မှိုင်းတိုက်ခဲ့တယ်။ အဲ့ဒီခါကျတော့ 1962 ခုနှစ်ကစပြီးတော့ အစ္စလာမ်ဘာသာဝင်များမှာ ကိုးကွယ်ဝတ်ပြုဖို့အတွက် ဗလီတွေ မရှိတော့ပါဘူး။